Nama 700 qaba. ሶስት ቅጣት ትሰጠኛለህ አንተ ላም። አልቆረጥም። ሶስት ቅጣት ውስጥ ስማ አንዱ እዚህ ጋር። አነ እኮ ስማ ስማ፣ አነ እኮ ስተሸነፍኩን ይቆርጣል። ስተሸነፍኩን Maal wayya gurmee koo maal jettee? ቶሎን Nama ይቆርጣል። 569. አይትፍራ። Achuma fudhatee hin kakkatin laakka kan habibi. ክበሩልኝ። Wallahi ilaalim, wallahi wallahi ilaalim jedhama. ልምጭማቅሽ ተቀረብ። La la la, maa caartuu app rabbi jedhiti feesbuukii kun qabdu ati caartu feesbuukii kiyya galii ilaali. Wallahi geemii gargaarsaati. Yoo amantan dhiiftanis geemii gargaarsaati. Geessanii አስደረገ ያለ laa komentii cufmaa hawaasa keenya abarreessu waan barbaade deebisaaf hin jira. Lakkii dhiisii yoo jedhan. God damn it from tip. Mubarak. Geemiin geemii gargaarsaati uummata. Azaska. Double የለም። ታይሚን ደብል የለም። ደብል የለም። አቋረጥከ? ለምን አቋረጥከ? ለምን አቋረጥከ? ደብል የለም። ግጥም አድርጌ አቋረጥኩ አቋረጥኩ። ደብል የለም። ላም። አይትፍራ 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 ሙባረክ ሙባረክ አይትፍራ። አሁን ስማ፣ መለስ። አንደኛ ቅጣት እዝን ትቆርጣል። ሁለተኛ ቅጣት እዝን ኢር። ሱሜላ እሺ። geemiin geemii gargaarsaati. ቴክኒክ ካምፓኒ ሰላም ነው፣ ሰላም ነው። ክበሩ ላይ ታፕታፕ አስደርጉ ላይ ጌምን መቅጣት አንደኛን እዝን ይቆርጣል። የሄሪያ ቲዩብ ነው ማለት ነው። ይር። ትናንትና ተሸነፈ ሰው ነው እንትን ያልነው የተሳተፍነው፣ ግን ዛሬ ጁምአ ስለሆነ ትናንትና ማታ ላይ ተኝቼ ስለነበር በጊዜ 1 ሰዓት አልሞላም። ጡራለ ጡራለ ላማ አንተ ያለ ቤት አባቴ። Oro ቆይ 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 ረቢራ ቆይ ዋይ ቆይ ረቢራ ዋይ ረቢራ kenniin kenniin amma ክበሩ ላይ ኑሩ ላይ ረቢ ክበሩ ላይ ረኬኒን። ተጨመቅና። ረቢራ koo kenniin amma dabiliidha dhufa. ዋዬ ዋዬ እንካሽ kennaቸው። ተጨመቅና ኒክ ካምፓኒን ተጨመቅና። እናቴ አባቴ ክበሩ ላይ ክበሩ ላይ ተዘቅዘቅና። ጋድ ዴም ፍረምጢት። Qophaa'e amma ijoollee ተሸማቅና። kenna bombolii tokko. 30 ኮይን 30 ኮይን ላኩ። ዳብል መጠታለ 30 ኮይን በአንድ ጊዜ። Geemii gargaarsaa dheengaddaa gastii irratti jali taphatanii birrii miiliyoona 4 erganiin iyyuu uummanni keenya dhume. Geemii gargaarsaati yoo isinii ta'e irratti hirmaadhaa, yoo isinii hin taane dhiisaa. ኮፊያ። Bas isiniin galu silas. አንድ ኮፊያ ተለበሉ ትጠፋለ። Waa tokko kennaa amma. ዳብል Waan kenninaa gaayis. ትበሉ። Gurmee waan kenninaa. ሰባት አበባ አንድ አበባ። Wayyee Yusuf. መለስ ሆነ ክበሩ ላይ ዳብል ነው። አሁን ዳብል መጠጥ ዳብል መጠጥ አላሁ አክበር። Laa sakka abdii kana bilook godhaa. Bilookii dhumatti cuqqaalaa. አዶ ሀስብ። Dabiliidha amma. Double, guys. ዳብል ነ። Dabiliidha dabiliidha lamaan baay'isaa amma. ሞትኩ ተቀመጥኩ። Eessa jirtu lamaan baay'isaa amma. ዳብል ነ ዳብል ዳብል አባቴ ሞት። Dabiliidha amma dabiliin nu ba'e dabiliin nu ba'e gaayis. ዳብል ሄደት። Akkasi gurmee ko. Dhiira haati deesse. My boss. Tanas. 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 ሮኬት ነው የተተኮሰው። አየህ? ተነስ ተነስ ተላጭ እንግዲህ ጋይስ ከጥሙራነኛ አየህ? ኪንግ ኪንግ ተሰጠ። ኢንሻአላህ ገለሉ። ተዘቅዘቅና እውነት ወላሂ። Oromummaan dhiigaa yaa jara nabeettu miti ana. እውነት ነው ወላሂ። Amma namni gadi ba'ee sagalee ta'uu hin jira jettanii yaaddu. Feesbuukii irra dhaqaa ilaalaa sagalee ta'an oole. Amma immoo ወላሂ geemii gargaarsaati isiniin jedhe. Geemii gargaarsaati. ወላሂ ልዓዚም ሞትና። Sila rabbirraa malee gurmee malee namni waa darbu hin jiru jechuudha. ኒቅኒቅ ካምፓኒ መቅጣት እዝን መቁረጥ ነ ሂር ሴቶች መስል እዚህ ቆርጥ። Rabbirraa koo hin ga'a, hin ga'a, rabbirraa. ሸርተት Hin ga'a, hin ga'a. Geemii taanuuf. ሴታ ሴቶች እዝን የሚቆርጠው Ummata, yaa ummata, walii galleeyyi seenne nama gargaaruuf ittiin. Subhaanallah. Dhiisaa baqa waa tokko hin deebisinaas bilookiis hin godhina. Ataan. Adda miti kanaan ummataa sagalee ta'uu eegalean. Qobaa kiyya adda kiyya dhaabaddeen ijoollee Saudii guutuudhaaf sagalee ta'aa ture. Geemii gargaarsaatti isiniin jenne miti isiniin galuu waa. ኒቅኒቅ Eegatti ገባን ተጨማሪ tapha gastii irratti jedhu taphatan miiliyoona 1 ol walitti funaananii ummata keenyaan qalan. ዋይ እኔ ሚስተር ቋቃኔ Bishaan Zaamadu ተጨማቅና Wai dinni gabrummaa mubee ani diraamaa ወላሂ Dubaay ተጨማቅና 5000 sii kenna dhiisi. Wallaahi rabbi na nyaachi birii barbaachaa miti jedhan. Isaan warra soddaa hojii taphataa jiru jedhan. Nama gargaaruufi. Amma dhugumaa rabbi afaanuma jabaattanii anaan waa jettu garuu waa'ee gargaarsaas ta'ee waa'ee uummataa sagalee ta'us. Moo natti tola wayii fuulumti koo sirriidhaan na ilaaltu maraatu joontiraa katamaa keessa deemu fakkaatee Oodna. rabbi gootichu. ታይሚን ሸርተት አለት Nota habibi faayo. Kennameera. ዋይ ሰናይት የኔ ክብር ነው። ዋይ ሰናይት Guys! Gadeen nu galaafatteetti. Gadeen nu galaafatteetti. Mo'atamneerra kanaatti dama kennaniirra fakkaata. Mo'atamneerra. Wayyoo. ክብርልኝ ወላሂ ሰው ተሳነ ተከስተረ ሰው የነበረው ተነስ እድርስ ቴንክ ዩ ሰናይ ላጭ ላጭ አያገባኝም። ተነስ አንተ ዘመድ የለህም ብያለሁ እኮ። እሱንም ደግሞ የኦሮሞ ላም አልከኝ እኔን። ተነስ አብ የኦሮሞ ላም ነህ አንተ እኮ ሰው አይሆንካ ነህ አንተ ላም ነህ። ካህናት እንግዲህ የኦሮሞ ላም ነኝ። አዎ የኦሮሞ ላም ነኝ። ተነስ በስታ እዚህ ጋር የት ተለቀቀ ዘለለ መጨረሻ እንደሱ ዝለል እንደሱ ዝለል። አሁን ተነስ እንግዲህ አንተ ነው ያመጣኸው። ተነስና እዚህ ጋር ወይ እዚህ ጋር ተላጭ። እዚህ ጋር እሺ ስማ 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 ሙባረክ አነ ወላሂ ስላልኩ እዝን ያስደርግ ወላሂ ልዓዚም አሁን ሁለተኛ ጌም ሲቆረጥ እዝን ይላጥል ማሐላን አስደርግ ሂድ አይትፍራ አነ አይፈራም ሌላ ወላሂ ቅጣት አይፈራም ነው። ሌላ ቅጣት ነው። ኖ ሌላ ኖ ኖ ቅጣት ሌላ ቅጣት የለም አይትፈልግም አቋርጣል ኮሜንቲ በናሜ ቆይ ኡመተን ጋፈዳ ጉርሜ ፈን ጋፈዳ አንተ ያው ተቀጣ ተቀጣ። ምን ታዘኛለህ? ታስገደኛለህ? ቅጣት ሶስት ስማ ቅጣት ነው። ስማ ስማ ሶስት አልቀጣም አልቀጣም። ሶስት ቅጣት ነው። ሶስት ወላሂ ላዚም ብለሃል። ሶስት ቅጣት ነው። ሙባረክ ስማ ስማ እሺ አልቀጣም ስማ አልጭም ስማ እሺ አይነ ስማ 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 አልጭም ስማ ስማ እሺ ስማ ስማ ሰማል ይሰማል ይሰማል አልጭም አልኩ። የስ ኦር እዚህ ርድድ ኖ ነው አይትፍራ መስማዬ ዝግ ነው። እዚህ የመጀመሪያ ጨዋታ እልጫለሁ ብለሃል። ወላሂ ላዚም ብለሃል። እስላም ነህ። ሂድና ተላጭ። ሁለተኛውን ደግሞ የፈለግኩትን ቅጣት ይቆርጣል። ሁለተኛ ጌምን በዝን፣ ሶስተኛ ጌምን በዝን፣ አራተኛ ጌምን በዝን። እሺ ካልከ እሺ። ያ ረቢ ሙቤ እውነት ነው። ስትፈልግ የስ አይትፈልግም አቋርጥ። Uummata keenya geemiin geemii waa biraatii miti. ሰኑ ታንክ Warra nama arrabsu bilook godha. Bilook miyuutii godhaan jenne. Ilaa dhaggeeffadha. Amma waa jedhe kana addachuu dhe. Sadaffaarra immoo አሀ nyaata addachuu dhe. መልስን ምን ነው? አይትፍራ ሙባረክ። ወንድ ነው ሴት? አንቴ ወንድ ነው ሴት? ወንድነት አይደለም እኮ። አቋርጥ። ወንድነት ነው። ወንድ ነው ሴት? እሺ እሺ አል አነ ማሐላን አስደርጋለሁ እቀጣለሁ። Geemiin geemii gargaarsaati uummata. Geemii dhuunfaa keenya iyyuu taphataa turre. Kun geemii gargaarsaati. Geeraraan jirru, sirbaan jirru, taalaan jirru, hundi keenya iyyuu mana keenya keessa teenye muuziqaa banannee dhaggeeffataa jirra. Murraaqaa jirra, kan dhugaatii dhugaa jiru jira, miidiyaa irraa badee. Abbaan duraa ta'e dalluu meelaa beeme. Waa'ee gargaarsaa uummataatiif yookiin immoo ee jedhanee. Mee namumti tokko gaafa Wallaggi buqqa'u waan sin gaafadhaan. Gaafa Wallaggi buqqa'u deeggadda uummatuma kanaan buqqa'ee bakkee keessa faca'ee haati waan nyaattu waan dhugdu dhabdu, mee namumti Mubaarik Musammaa caalan gumaachee jedhu yoo jiraate kottuuti ol seen isin galchaan nachufe. ሳፊ follow ይሉ ሰው ቡብዚን mute አስደርግ። Soba sobinaa soban jaalladhu. Laa matatu nama jira miti tokko tokko sobdeeyyi. ስማ ወንድ አን ወንድ ምሰል ከዚህ በኋላ ሲተወራ እኔ Maal si dhaqqabne? ካነን ተረዳዳ እስከ ጨርሽ ሙባረክ። Amiin. Hin deemta. Jaalattee hin deemtu jedha. ወጣ ወጣ ወጣ። ሙባረክ አነ ሲያውሪ ካነ ጋር አውሪ፣ ከኋላ ሰው አይተውሪ። ተላጭ ስለሆንካ ከኋላ ሰው ተውራለኝ። አነ ቆጭ ካልኩ ከኋላ ትከይድ። ወንድሜ አሁን አንድ ነገር ልንገርህ፣ አንድ ነገር ልንገርህ፣ ስማ። አንድ ነገር ልንገርህ። አዎ። አልቀጣም፣ አልቀጣም፣ አልቀጣም። በመብቴ ነው እኮ። አንተ መጀመሪያ ተቀጣና ከዛም በኋላ ንገረኝ። ተቀጣና ከዛም በኋላ ንገረኝ። ስማ እኔ ይቀጣለሁ። እሺ አልኩ። አሁን ሄዳለ እኔ ሄድኩ እኮ ጨረሽኩ። እኔ ይቀጣ ሁለተኛ ቅጣትን በዚህ ይሁን አልኩ። ከዛም በኋላ እናገራለሁ። ተቀጣና ናና ከዛም በኋላ እነግራለሁ። ተሰማማናን ጀመርና እኔ ይቀጣለሁ ሄድኩ ይሄዳል። እኔ አንተ አልስማማም። ሁለተኛ ቅጣት በዚህ ነው። አልስማማም፣ በዚህ አልስማማም። መብቴ ነው፣ መብቴ ነው። ወንድነቴ ከሆነ አሳዩ ገባ፣ መብቴ ነው። ነገ ደግሞ በዚህ እንጫወታለን። እዝን ትቆረጥ። አንተስ? እኔ እዚህ እቆረጣለሁ፣ አንተ ደግሞ እዚህ ትቆረጣለህ። እኔ ቆርጣለሁ። አሁን እዚህ እኮ ተቆረጠ ናት። خلاص። አሁን እዚህ ትቆረጣለህ። ሁለተኛ ጨዋታ እኔ ይሄን ቆርጣለሁ፣ አንተ ደግሞ ይሄን ትቆርጣለህ። እቆርጣለሁ። ወላሂ። አይፈራም። አንተ ከአንተ አነ እኮ ሴቶች አይሆንኩን አይፈራም። ወንድ Okay። ወንዶች ነው። ሂድ፣ خلاص ሂድ። እሺ። والله العظيم አለ። ሂድ። والله العظيم አለ። አንተ والله العظيم ይሄን ከተቆረክ ወላሂ እኔም ይሄን ቆረጣለሁ። አሁን እቀረጣለሁ። ሲተሸነፍከን ነው የምትቆርጣል። Okay ሂድ። والله العظيم አለ። ሰው የጭንቅላት ይሰራል ግን ጥሩ ነው እንደዚህ። አዎ እንደዚህ ጥሩ ነው። ቅጣት ቅጣት ነኝ። አይትፍራ። አይ ለምን ትፈራል አንተ? ሰው ይሞታል፣ በጥይት ይሞታል። አንተ ከላማን ትፈራል? ጠጉርን ሴት ነህ አንተ ሴት ነው። ከዚህም ሲቆረጥኩን ወንዶች አይወዱም ትብል። አንተ ወንድ ነው፣ አይትፍራ። ተቆረጥ፣ ቁረጥ። ሂድ፣ ማላ ምን አመጣ? ሂድ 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 ሂድ። መጀመሪያ ቅጣቴ ውሰድ። والله العظيم አለ። والله ጨዋታ العظيم ያዝና እኔ እቀጣላለሁ። አልምልም። አዎ፣ خلاص አልምልም። ጨረስኩ። አታምነኝም ከሆነ ተው። ስማ፣ ሂድ ተላጭ ተላጭ። አንተ ማን ነው ያነ ሴት ነህ አንተ አይታምነንም ትላለህ። አይፈልግም ያነ አንተ ትቀጣ በስርዓት ትቀጣ። ፍቅረኛ ያነ ትመስል አይታምነንም። ማን ነው አንተ? ጉድ አይሆንም። ጉድጓድ ግባ። ስማ ትቆጣ። እሺ yes or no? አይትፍራ አይትፍራ ባረ አይትፍራ። ተው ተው ተው፣ አትላጭ አትላጭ። በቃ ተው ተው ተው፣ ተመለስ ተመለስ። ተው ተው ተው። ቅጣት ነገር አይትቁረጥ ካልካ እሺ ቅጣት ነገር። ወይ ውሸት ወይ ውሸት። ቅጣት ወይ ነገር። ውሸት። ቅጣት ነገር። ምልሃል እኮ ድሪስ። ቅጣት ነገር። ቅጣት ገመድ ውሰድ። አንተ ወንድ አይሆንካን አንተ ሰው አይሆንካን። ገመድ ውሰድ ገመድ። እድሪስ ቅጣት እየሰማ ነው። የት? ገመድ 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 ገመድ። ገመድ ቤት። ገመድ አምጣና የት ይውሰድ? ገመድ አምጣና አንገቴ ላይ ያስገባና ግድግዳ ላይ አስረ ማለት ነው። ቻው። ግደል፣ ራሴን ግደል። ሁለተኛ። ሁለተኛ። በዛ መስኮት ውረድ። በዛ መስኮት አዎ። ይውረድ። ስንተኛ ደረጃ ነው ያለው አንተ? ቤት መስኮት ይውረድ። እዚህ here this። አዎ፣ ትሞታለህ፣ ትሞታለህ። እዚህ መስኮት ይግባ። ቤት ውሽጥ class ነኝ። Okay፣ ሶስተኛ እዛ ስር ተደበቅ። ሞባይሉ አስቀምጥና እዛ ሶፋ ስር ግባ፣ ተኛ፣ ተኛ፣ ግባ፣ ቶሎ በል፣ ቶሎ በል፣ ግባ። የት ይተና? ከበዚህ። ላ፣ ስር፣ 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 ትህት፣ no, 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 no፣ ስር ተኛለህ፣ ተኛ፣ ድርስ። አዎ፣ ግባ፣ ግባ፣ ውስጥ ግባ፣ ውስጥ ግባ። ሞባይል አውርዶ፣ ሞባይሉን አውርዶ፣ ሞባይሉን አውርዶ፣ ሞባይሉን አውርዶ። ወንበር ስር፣ ሶፋ ስር፣ ስር ትገባለህ። ትህት ትህተል ኩርሲ። ቦታ የለም፣ ቦታ የለም። ድብዱብ ነህ። ሸጣን ይደብድብካ። መሬት ላይ ተኛ። እሺ፣ መሬት ላይ ተኛ። ሞባይሉን አውርድና መሬት ላይ ተኛ። ዘመድ እንደሌለው ሰው ማለት ነው። ምስኪን ተኛ። ተኛ። እንደ ሞቱ ሁሉም እንደ ተኮስተሩ። አዎ፣ ተኛ። አዎ፣ ወላሂ ተኛ። ዘመድ እንደሌለ እንደዚህ አድርገህ ትተኛለህ። ምንም አትናገርም። እሺ ዳብል ንግሪ ካምፓኒ ሶስት ልብ ቅርጢ፣ ሶስት ልብ ቅርጢ። 100 yeroo 3 400 guys፣ ምንድን ነው የምተኛው እዛ ላይ? ኧረ በእናትህ መሬት ላይ ተኛለህ። ተኛ። ተነስ፣ ተነስ። Guys፣ 500 kenname፣ 300፣ 400። ቅርጢ ንግሪ ካምፓኒ ክበረልኝ። Double 400 banameeraaf isaala አባቴ ጋዴ banneer ናዝራዊ። goozilaaf jabaadhaa፣ 100 yeroo 3 baas። 40። Banameera baantee baneera። Allahu akbar፣ rabbirra ዘመድን ሞት። ቆይ፣ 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 ረብራ ባንገዲ። ከተለበሉ 10። Ta'ishaa galatoomi፣ ቆይ። አለ መለስ thanks ክበሩልኝ። ኢድሪስ፣ ተነስና መሬት ላይ ተኛ፣ ዘመድ እንደሌለ ስር። ቆይ፣ ቆይ፣ ረብራ፣ ቆይ፣ ቆይ፣ መሬት ላይ ተኛ፣ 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 እንደ ውሻ ተኛ። Double guys፣ double ያማ፣ double ያማ kun double dha guys። Double, double, double። ተኛ መሬት ላይ አልኩህ እኮ፣ እጅን አንሳ። Double ለንግሪ ካምፓኒ። Double guys፣ double ዳም። መሬት ላይ ተኛ፣ ጭንቅላትን መሬት አድርገው። ግባ። Double, double ንግሪ ሸርተት አለት እናቴ አባቴ። ዘመድ አለ? ዘመድ ካለ እስኪ ይስቲያ። አላሁ አክበር፣ ሮዚ ምግብ seera guys argitaniidha። 11,000 wayii galtee kaasareen። ክበርልኝ። አሁን የት እናንተ ታውቃለህ? አየህ፣ ረቢራ እዚህ ያለ፣ ሮዚ እዚህ ያለች። አሁን እንዴት ነው? እንዴት ነው? ተነስ፣ ጆፍ ጆፍ፣ ተኛ መሬት ላይ። ገና ትንከባላለህ እንደ አህያ። እኔ አህያ ነኝ ትላለህ።